ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ହେଉଛେଁ ମା ଭଗବତୀ ଦଣ୍ଡ ନୃତ୍ୟର ମ୍ୟାନେଜର। ଆଜି ଇ ବର୍ଷ 2025, 2026ରେ ଆସୁଛନ୍ ମୋର୍ ଭଗବତୀ ପାର୍ଟିର ପିଲା ଯେନ୍ ଅଛନ୍ ସବୁ ଦେଖୁଛନ୍ ଦର୍ଶକ ବନ୍ଧୁ। ଆର୍ ଇଟା ହଉଛନ୍ ଆମର୍ ଜଣାଶୁନା ଜିନିଷନ୍ ବିଲ୍ ଦଣ୍ଡ ଚୂଡ଼ାମଣି ରବୀନ୍ଦ୍ର। ତାମାନେ ଗୁଟେ ମ୍ୟାନେଜର ବିଲ୍ ଆର୍ ପାର୍ଟି ତାକର୍ ହିସାବେ, ମୋର୍ ହିସାବେ ହେନ୍ତା ଆରାମସେ ପାର୍ଟି ଚଲବା। ମ୍ୟାନେଜର ତାମାନେ ବିଲ୍ ଅଛନ୍ ଆର୍ ମୁଇଁ ବିଲ୍ ଅଛେଁ। ମାଲିକ ବୋଇଲେ ତ ନାଇଁ ହେଇପାରେ, ମାଲିକ ଗୋଟେ ବଡ଼ ଜିନିଷଟେ ହେଇଯାଉଛେ। ଦୁଇ ଦୁଇଟା ପାର୍ଟି ଅଛନ୍, ସେଥିଲାଗି ଦୁଇ ପାର୍ଟିକେ ସମାଳ ତାହାକୁ ବି ରଖିଦେଇଛେଁ, ଗୁଟେ ପାର୍ଟିକେ ସମ୍ଭାଲବାର୍ ଲାଗି। ତାମାନେ ବିଲ୍ ଅଛନ୍। ଆର୍ ଇଟା ଅଛନ୍ ଆମର୍ ରାଧା, ଦେଖୁନ୍, ଇଟା ଅଛନ୍ ଆମର୍ ଢୁଲିଆ, ଯେନ୍ଟା ଦେବାନନ୍ଦ ଢୁଲିଆ। ଇଟା ଆମର୍ ଟାଇଗର ଦେଖ। ତେହେରୁ ଆମର୍ ଇଟା ନିଶାନ ବାଲା ଦେଖୁନ୍, ଯେନ୍ଟା ପାଟନାଗଡ଼ ଏରିଆର ନମ୍ବର 1 ନିଶାନ ବାଲା। ଆରୁ ଦର୍ଶକ ବନ୍ଧୁ, କାଣା କହେମି, ଆମର୍ କୃଷ୍ଣ ଅଛନ୍ ରାଜୁ, ଚନ୍ଦନ ଭାଟିର, ଆର୍ ବାଣୀ ଅଛନ୍ ଆମର୍ ରୂପେଶ ନନ୍ଦ, ଡୁଙ୍ଗରିମାଲର। ଦର୍ଶକ ବନ୍ଧୁ, ଆର୍ ଆମର୍ ଦୁତି ଆଡ଼ୁ ଯଦି ଗୀତଟେ ଶୁନବାର୍ ଲାଗି ଦର୍ଶକ ମାନେ ଇଚ୍ଛା କରୁଥିବେ, ସେଥିଲାଗି ଆମର୍ ଦୁତି ଆଜ୍ଞାକୁ କହୁଛେଁ, କିଛି ଗୀତ ଟିକେ ଶୁନାବେ। ହଁ, ଆଜ୍ଞା ନମସ୍କାର। ମୁଇଁ ରବୀନ୍ଦ୍ର। ଆପଣମାନେ ଜାଣିଥିବେ, ଆପଣଙ୍କ ଆଶୀର୍ବାଦରୁ ପାର୍ଟି ବି ଭଲ୍ ଚାଲିଛେ। ଆର୍ ଆମେ ଓଁକାର ଦିବାନା ଦଣ୍ଡ ନୃତ୍ୟରେ ଥିଲୁ। ଆର୍ ଇହାଦେ ବି ଭଗବତୀ ଏବଂ ଓଁକାର ଦିବାନା ଦଣ୍ଡ, ଦୁଇ ଦଣ୍ଡ ନୃତ୍ୟ ପିଲା ପାର୍ଟି ଆମର ଚାଲବା, ଆମର ଶିବ ଦାଦାଙ୍କର ଆଦେଶରେ। ତ ମୁଇଁ କାଣା ଆର୍ କହେମି, ଆପଣ ଆମର ପାର୍ଟିକେ ଭଲ୍ କରି ଆପଣ ଦେଖବାର୍ ଲାଗି ଆସୁନ୍। ଆରୁ ଏ ବର୍ଷ ନୂଆ ହେଇକରି ଯେନ୍ ବାହାରୁଛେ ପାର୍ଟି ମାନେ, ନୂଆ ନୂଆ ପିଲାମାନେ ଅଛନ୍। ଦେଖୁନ୍, ମୋର୍ ସାଙ୍ଗେ ଅଛନ୍ ରଞ୍ଜନ ରାଧା, ରାଜୁ କୃଷ୍ଣ ଅଛନ୍ ଚନ୍ଦନ ଭାଟିର, ସେ ଡୁଙ୍ଗରିମାଲର ଯେନ୍ ରୂପେଶ ନନ୍ଦ ଅଛନ୍, ବାଣୀ ବାହାରିବେ, ବହୁତ ସୁନ୍ଦର ଲାଗ୍ବା। ଆରୁ ଦର୍ଶକମାନେ, ଆପଣମାନେ ଆସିକରି ଦେଖିକରି ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମାନକେ ଲାଇକ୍ କରୁନ୍, ସେୟାର କରୁନ୍। ତ ଇହାଦେ ଆମର ରାଧା ଆଜ୍ଞାକୁ କହମୁ ଯେ କିଛି ଦର୍ଶକ ବନ୍ଧୁ ମାନଙ୍କୁ ଗୀତ ଟିକେ ଶୁନେଇ ଦେବେ ବୋଲିକିରି ମୁଇଁ ଆଶା କରୁଛେଁ। ନମସ୍କାର ଦର୍ଶକ ବନ୍ଧୁ। ଆଉ ଆପଣମାନେ ଜାଣିଥିବେ କି ନାଇଁ ଜାଣିଥିବେ, ମୋର୍ ନାଁ ହଉଛେ ରଞ୍ଜନ ଲୁହା, ଡିଷ୍ଟ୍ରିକ୍ଟଟା ହଉଛେ ବୌଦ୍ଧ, ଆଉ ମୋର୍ ବ୍ଲକଟା ହଉଛେ କଣ୍ଟାମାଲ, ଏତ୍କି ଜାଣିଥିବେ। ଆରୁ ଆପଣମାନେ ଜାନି ବୀଣାପାଣି ଦଣ୍ଡ ନୃତ୍ୟ ଦେଖୁଥିଲେ, କିନ୍ତୁ ଏବେ ଭଗବତୀ ଦଣ୍ଡ ନୃତ୍ୟ ଦେଖବାକେ ପାଇବେ। ଯେତ୍କି ସ୍ନେହ ଶ୍ରଦ୍ଧା ଅଛି, ଆପଣ ଯେତେ ସ୍ନେହ ଶ୍ରଦ୍ଧା ଆମକୁ ଦେଇଛନ୍, ବହୁତ ଖୁସି ଲାଗୁଛେ। ଆର୍ ଆପଣମାନଙ୍କର ଲାଗି ସବୁ କିଛି, ନାହେଲେ ଗୀତର ଗ ଅକ୍ଷର ବି ନାଇଁ ଜାନି ଆଜ୍ଞା, ମୁଇଁ କିଛି ନାଇଁ ଜାନି। ତେଣୁକରି ଯେନ୍ତା କି ଆମର ମ୍ୟାନେଜର ଆଜ୍ଞା କହୁଛନ୍ ଗୁଟେ ଗୀତ ଶୁଣାବା ଲାଗି, ସେ ଗୀତ ମୁଇଁ ଆର୍ କରୁଛେଁ ଜୁହାର। କରୁଛେଁ ଜୁହାର ଲୋ ଦୁତି ମକର। ମତେ ନାଇଁ କର ଏତେ ସରି। ଆରେ ଗୁଟେ ଡାଲେ ବନ୍ଧା ଶୁଆ ସାରିକେ ଲୋ, ନାଇଁ ଦେବୁ ଅଲଗା କରି। ଆର୍ କରୁଛେଁ ଜୁହାର ଲୋ ଦୁତି ମକର। କରୁଛେଁ ଜୁହାର ଲୋ ଦୁତି ମକର, ମତେ ନାଇଁ କର ଏତେ ସରି। ଗୁଟେ ଡାଲେ ବନ୍ଧା ଶୁଆ ସାରିକେ ଲୋ, ନାଇଁ ଦେବୁ ଅଲଗା କରି। ହଁ। ଗୁଟେ ଡାଲେ ବନ୍ଧା ଶୁଆ ସାରିକେ ଲୋ, ନାଇଁ ଦେବୁ ଅଲଗା କରି। ଆରେ ବିଷ ଟିକେ ଯଦି ଦେବ ଲୋ ମକର, ହସି ହସି ପିଇ ଦେମି। ଆର୍ ଯାହା ଲାଗିଲା କାଚ ମୁଇଁ ପିନ୍ଧିଛେଁ, ତାକେ କେନ୍ତା ମାମଗୋ, ଯେନ୍ ସ୍ୱାମୀ ଲାଗି ମୁଇଁ ଗୁଟେ ପତିବ୍ରତା ନାରୀ, ଯେନ୍ ଲାଖ କାଚ ପିନ୍ଧିଛେଁ ଗୋ ମାମୁ, କେନ୍ତା ଜାନଛ କେଁ? ଆରେ ବିଷ ଟିକେ ଯଦି ଦେବ ଲୋ ମକର, ହସି ହସି ପିଇ ଦେମି। ଆର୍ ଯାହା ଲାଗିଲା କକା, ଚମେ ପିନ୍ଧିଛେଁ, ତାକେ କେନ୍ତା ଧୋକା ଦେମି। କହିଛେ ଜୁହାର ଲୋ ଦିଦି ମକରା। ମତେ ନାଇଁ କର ଏତେ ସରି। ଆରେ ଗୁଟେ ଡାଲେ ବନ୍ଧା ଶୁଆ ଶାରୀକେ ଲୋ ନାଇଁ ଦେବୁ ଅଲଗା କରି। ଆରେ ଗୁଟେ ଡାଲେ ବନ୍ଧା ଶୁଆ ଶାରୀକେ ଲୋ ନାଇଁ ଦେବୁ ଅଲଗା କରି। ନମସ୍କାର ଆଜ୍ଞା। ହଁ, ହଁ। ଯଦି ଆପଣମାନଙ୍କୁ ଟିକେ ଖରାପ ଲାଗିଥିବା ହେଲେ ମତେ କ୍ଷମା କରବେ, ଯଦି ମୋର ଭୁଲ ଥିବା ହେଲେ ମତେ କ୍ଷମା କରବେ ଆପଣମାନେ। ଆର୍ ଆପଣଙ୍କର ଲାଗି ଆମେ ଆଜି ଏଇ ମଞ୍ଚରେ ଉପସ୍ଥିତ ହେଇଛେ। ଯେନ୍ଟା କି ଆମର ସୁରେଶ ଆଜ୍ଞା, ଯେନ୍ଟା କୁକୁର ଖାଇ ବୋଲେ ସମସ୍ତେ ଜାନିଛ। ଜାନିଥିଲେ। ନାଇଁ କାଁ? ହଁ, ହଁ, ହଁ। ତାଙ୍କର ଗୁଟେ ଗୀତରେ ଗାଇବାର୍ ଲାଗି ମୋର ବହୁତ ଇଚ୍ଛା ଅଛି। ଠିକ୍ ଅଛି। ଆର୍ ସେ ଗୀତ ମୁଇଁ ଗାଇକିରି ଆପଣମାନଙ୍କୁ ଶୁନାମି ବୋଲି ଭାବୁଛେ। ହଁ, ହଁ। ଯଦି ଇ ଗୀତରେ କିଛି ତ୍ରୁଟି ଥିବା ବୋଲେ ଆପଣ ମତେ କ୍ଷମା କରବେ। ଠିକ୍ ଅଛି। ମତେ ମାଇ ବୋଲି କିଏ ଡାକେ, ଲାଲୁ ଆଜ୍ଞା, ଲାଲୁ ଆଜ୍ଞା। ମତେ ମାଇ ବୋଲି କିଏ ଡାକେ। Hello, hello. ମୁଇଁ ଆଗେ ମୋର୍ ମ୍ୟାନେଜର ଆଗେ ଅନୁରୋଧ କରବି। କିଏ ଡାକେ, ମତେ ମାଇ ବୋଲି କିଏ ଡାକେ ଗୋ। କୁଞ୍ଜର ବାଟେ, କୁଞ୍ଜର ବାଟେ। ମାମୁ ଗୋ, କେନ୍ତା ଜାନଛ କାଁ ଗୋ ମାମୁ? ଆରେ ଇ ନିଶା ରାତି କିଏ ଗୁଟେ ଆସି, କିଏ ଗୁଟେ ଆସି। ଇ ନିଶା ରାତି କିଏ ଗୁଟେ ଆସି, କିଏ ଗୁଟେ ଆସି। ମତେ ଡାକୁଛେ କେଡ଼େ କଟେ, ମତେ ଡାକୁଛେ କେଡ଼େ କଟେ ଗୋ। ଇ ମୋର୍ କୁଞ୍ଜର ବାଟେ, କୁଞ୍ଜର ବାଟେ। ଯେ ମାମୁ ଗୋ, ଇ ଆମର୍ ନଡ଼େ ଘରେ ଉଠାମି କାଁ ବୋଲୁଛେ? ମାମୁ ଗୋ, ଆରେ ଉଠଲୋ ନଣନ୍ଦ, ପଡ଼ିଲା ବିପଦରେ, ପଡ଼ିଲା ବିପଦ। ଉଠଲୋ ନଣନ୍ଦ, ପଡ଼ିଲା ବିପଦରେ, ପଡ଼ିଲା ବିପଦ। ମତେ ଆଏ ଉପେ ନାଇଁ ଦିଶେ, ମତେ ଆଏ ଉପେ ନାଇଁ ଦିଶେ। ମୋର୍ କୁଞ୍ଜର ବାଟେ, କୁଞ୍ଜର ବାଟେ। ନମସ୍କାର ଦର୍ଶକ ବନ୍ଧୁ, ଯଦି ମୋର୍ ଗୀତର କିମ୍ବା ମୋର୍ କଥାର ଯଦି କିଛି ତ୍ରୁଟି ରହିଥିବା ହେଲେ ଆପଣମାନେ କ୍ଷମା କରବେ। ଆପଣ ହଉଛନ୍ ଭଗବାନ, ଆପଣ କ୍ଷମା କଲେ ଆମେ ଆଗକେ କିଛି ଗତି କରିବୁ ବୋଲି ମୋର୍ ଆଶା ଅଛି। ହ୍ୟାଲୋ, ମିତ, ତମର ଗୀତ ଭଲ ଲାଗଲା। ଆଉ ଗୁଟେ ନୂଆ ଜିନିଷଟେ କର, ପ୍ଲିଜ। କିଷାନ ସାହୁ ଟିଭି ଅଛନ୍, ଦୟାପୂର୍ବକ ଆପଣ ଗୁଟେ ରିକ୍ୱେଷ୍ଟ ହେ। ମାନେ ନୂଆଖାଇରେ ଯେ ଜିନିଷ ଆପଣମାନେ ଭାଇରାଲ କରବେ, ସେଥିରେ କିଛି ଟିକେ ଆଡଭର୍ଟାଇଜ ଟିକେ ଦବ, ପ୍ଲିଜ। ଏହି ଜନମ ନାସିଲେ କାହ୍ନା ଆର ଜନମରେ ମୋ ପାଇଁ କାହ୍ନାରେ। ଆସିବୁ ବୋଲି ତତେ ମରଣ ଦେଲି। ଏହି ଜନମରେ ନାସିଲେ କାହ୍ନା ଆର ଜନମରେ ମୋ ପାଇଁ କାହ୍ନାରେ ଆସିବୁ ବୋଲି ତତେ ମରଣ ଦେଲି। ଏହି ଜନମରେ ନ ଆସିଲେ କାହ୍ନା ଆର ଜନମରେ ତୁମେ କାହ୍ନାରେ ଆସିବୁ ବୋଲି ତତେ ମରଣ ଦେଲି। କାହ୍ନାରେ ଆସିବୁ ବୋଲି ତତେ ମରଣ ଦେଲି। କାଣା ହେଇଛି? କାଣା ହେଇଥିଲା? ଯେ ସେ କୃଷ୍ଣଙ୍କୁ କହୁଛନ୍। କିଏ କହୁଛେ? କୃଷ୍ଣକୁ ନାଇଁ ସେ, ହଁ, ହଁ। ସେ କୃଷ୍ଣଙ୍କର ବିଷୟରେ ଝୁରି କରି, ହଁ, ହଁ। ରାଧା କହୁଛନ୍ ତାଙ୍କର ସଖୀକି। ସଖୀକି। କାଁ ବୋଲି କହୁଛନ୍ ଜାଣିଛ କାଁ? କାଁ ବୋଲି କହୁଛନ୍? ତୁଣ୍ଡେ ତାଣ୍ଡବ ନିରତି ବିତଣ୍ଡ ତୁଣ୍ଡାବଳୀ ଲବ୍ଧୟେ। ହଁ, ହଁ। କର୍ଣ୍ଣେ କ୍ରୋଡ଼ କଦମ୍ବିନୀ ପ୍ରକୃତେ କର୍ଣ୍ଣେ ବୁନ୍ଦବ ସ୍ୱାହା। ଆଚ୍ଛା, ଆଚ୍ଛା। ପ୍ରାତଃ ପ୍ରାଣ ସନ୍ତିନୀର ବିଜୟତେ। ହଁ, ହଁ। ସଚେନ୍ଦ୍ରିୟାଣାଂ କୃତି ନୋ ଜାନେ ଲଳିତା କିୟତ ବୃହତୀ କୃଷ୍ଣେ ଇତି ବର୍ଣ୍ଣୟତେ। ସେଇ ତାଙ୍କର ସଖୀ ଲଳିତାଙ୍କୁ କହୁଛନ୍ ଯେ, କାଁ ବୋଲିଛନ୍? କାଁ ବୋଲି କହୁଛନ୍ ଜାଣିଛ କାଁ? ସଖୀ ଲଳିତା, ମୋର୍ ତୁଣ୍ଡରେ ତାଣ୍ଡବ କରୁଛେ ଜିଭ। ଏଇ ଗୁଟେ ଜିଭ ଅଛି ଲଳିତା, ସେଇ ଗୁଟେ ଜିଭରେ ସେ କୃଷ୍ଣଙ୍କ ନାମ ମୁଇଁ ସବୁବେଲେ ପ୍ରତି ମୁହୂର୍ତ୍ତରେ ମୁଇଁ ଗାଉଛେ। କିନ୍ତୁ ହେ ଗୁଟେ ଜିଭ ଯେନ୍ ଅଛେ, ମତେ ଭଲ୍ ନାଇଁ ଲାଗ୍ବା। ହେ ଗୁଟେ ଜିଭ ବଲେ ଯଦି ହଜାର ହଜାର ଜିଭ ହେଇଯାତା, ହଁ, ହଁ। ସେ କୃଷ୍ଣଙ୍କର ନାମ ମୁଇଁ ସବୁବେଲେ ଯଦି ଗାଉଥିମି, କେ ଭଲ୍ ଲାଗତା, କାଁ ହେଲେ ଲାଗୁଛେ ବୋଲଛନ୍। ଆର୍ କାଁ ବୋଲୁଛନ୍? ଆର୍ କେନ୍ତା ବୋଲୁଛନ୍ ଜାଣିଛ କାଁ? କର୍ଣ୍ଣେ କ୍ରୋଡ଼ କଦମ୍ବିନୀ ପ୍ରକୃତେ କର୍ଣ୍ଣେ ବୁନ୍ଦବ ସ୍ୱାହା। ବେତଃ ପ୍ରାଣ ସଙ୍କିନୀର ବିଜୟତେ। ହଁ, ହଁ। ସଚେନ୍ଦ୍ରିୟାଣାଂ କୃତି ନୋ ଜାନେ ଲଳିତା କିୟତ ବୃହତୀ କୃଷ୍ଣେ ଇତି ବର୍ଣ୍ଣୟତେ। ଆଚ୍ଛା, ଆଚ୍ଛା, ଆଚ୍ଛା। ସଖୀ ଲଳିତା, ସେଇ କୃଷ୍ଣଙ୍କ ନାମ ମୁଇଁ ସବୁବେଲେ କର୍ଣ୍ଣରେ ଶୁଣୁଛେଁ। ହଁ। ଆର୍ ସେ କୃଷ୍ଣଙ୍କ ନାମ ଯଦି ଯେନ୍ ମୋର୍ ଦୁଇ କର୍ଣ୍ଣରେ ଶୁଣୁଛେଁ, ଇ ଦୁଇ କର୍ଣ୍ଣ ବଦଳେ ଯଦି ମୋର୍ କୋଟି କୋଟି କାନ ହେଇଯାତା, ମତେ ଟିକେ ଭଲ ଲାଗୁଛେ। ଆଚ୍ଛା, ଆଚ୍ଛା। ତେଣୁକରି ସେ କୃଷ୍ଣଙ୍କ ନାଁରେ ଗୁଟେ ଗୀତଟେ ଗାମା ଗୋ ମାମା। ହଁ। ନାଇଁ କାଁ? ଶ୍ୟାମ ବିନା ଭଲ ଲାଗେ ନା ଲୋ। ଶ୍ୟାମ ବିନା ଭଲ ଲାଗେ ନା। ମତେ ମାରିଦେଲା ରେ, ଏ ମତେ ସାରିଦେଲା ରେ। ନଟବର କାଳିଆ ସୁନାଲୋ। ନଟବର କାଳିଆ ସୁନା। ଶ୍ୟାମ ବିନା ଭଲ ଲାଗେ ନା। ତ ଏ ବର୍ଷ ଲାଗି ଖାଲି ଆମର ପୁରୁଣା ଭଜନଟେ ଅଛେ, ସେଇ ମା ଆମେ ଯାହାକେ ଯାର୍ ନାଁରେ ପାର୍ଟି କରିଛୁଁ, ସେଇ ମା ଭଗବତୀ, ତାଙ୍କରି ନାଁରେ ଭଜନ ପଦେ ଦେବା। ଏ ମନ୍ଦାର ମାଲେ ମା, ଏ ସିନ୍ଦୁର ମାଲେ ମା, ଉଭାଗର ହେଉ ରାତି, ମା ଗୋ ମା, ଭଗବତୀ। ମା ଗୋ ମା, ଭଗବତୀ। ଏ ଖଣ୍ଡା ଖପର ଧରି ମା ବୁଲୁନି ସାରା, ଖଣ୍ଡା ଖପର ଧରି ମା ବୁଲୁନି ସାରା। ମା ଗୋ ମା, ଭଗବତୀ। ମା ଗୋ ମା, ଭଗବତୀ। ଏ ମନ୍ଦାର ମାଲେ ମା, ସିନ୍ଦୁର ମାଲେ ମା, ମନ୍ଦାର ମାଲେ ମା, ସିନ୍ଦୁର ମାଲେ ମା, ଉଭାଗର ହେଉ ରାତି। ଭଗବତୀ, ମା ଗୋ ମା, ଭଗବତୀ। ଧନ୍ୟବାଦ। ଏ କଲା। ନମସ୍କାର।